ଆଗୋ ପାନି ବଗି ଶୁନ ଦୁଲକା, କୁଡ଼ି ଗମ୍ଭୀରା ଗଲି କେତେ, କୁଡ଼ି ଗମ୍ଭୀରା ଗଲି କେତେ, କୁଡ଼ି ଗମ୍ଭୀରା ଗଲି କେତେ। ପାନି ବଗି ଶୁନ ଦୁଲକା, କୁଡ଼ି ଗମ୍ଭୀରା ଗଲି କେତେ, କୁଡ଼ି ଗମ୍ଭୀରା ଗଲି କେତେ। ଜୁତି ଗୋ, ଆର୍ କାଣା କରିଥିଲି ଜାନିଛ? ଗୁଟେ ଗୁଟେ କରି ପତର୍ ଛିଡ଼େଇ ଛିଡ଼େଇ କରି ନାଇଁ କେଁ ସଖା? 108ଟା ପତର୍ ତୁଲିଥିଲି। ଇ 108 ବେଲ ପତର, ଚଢ଼ାଲି ଶିବଙ୍କର ଗଲାର, ଚଢ଼ାଲି ଶିବଙ୍କର ଗଲାର, ଚଢ଼ାଲି ଶିବଙ୍କର ଗଲାର। ଦୂତୀ ଗୋ, ଭୋଲା ବାବା ବି ତ ଗୋ, ଭୋଲା ବାବା ବି ତ, ଭୋଲା ବାବା କାଣା କଲେ? ଦେଖ ତ, ଭୋଲା ବାବା ବି ତ ଭୁଲି ଯାଉଛେ, ଛାତି ଫାଟି ଯାଉଛେ। ଦୂତୀ ଗୋ, ଆର୍ କାଣା ହେଇଛେ ଜାନିଛ? କାଣା ହେଇଛେ? ଇ କଲ୍ କଲେ ବିଜି ବତାଉଛେ, ଇମେଲ୍ କାଟି ଦେଉଛେ, ଇମେଲ୍ କାଟି ଦେଉଛେ। କଲ୍ କଲେ ବିଜି ବତଉଛେ, ଆଉ ରିଙ୍ଗ ହେଲେ କାଟି ଦେଉଛେ। ଏ ବା, ମେସେଜ ହେଲେ ଛାଡ଼ତୁ। ମେସେଜ ହେଲେ ଛାଡ଼ତୁ। ଇ ତତେ ଭଲ୍ ନାଇଁ ପାଏବାର୍ ନ, ହେଥିର୍ ଲାଗି ସୁଇଚ୍ ଅଫ୍ କରିଦଉଛେ। ହଏ। ନାଇଁ କେଁ? ହେନ୍ତା ନାଇଁ ସେ କଥା। ଏଟା ରଜା ନମ୍ବର ଲାଗଲା ନ। ହଏ, ହଏ। ଦ୍ୱାପର ଯୁଗେ କାଇଁ ମୋବାଇଲ ଥିଲା? କଲ୍ କଲେ ବିଜି ବତଉଛେ ବଏଲେ ହେଲା, ମୋର୍ ମାଇଁ ଘରକେ ମୁଇଁ ଯେତେ ଚିଠି ଲେଖଲେ ଗୋ ଧନ, ତାର୍ ଉତ୍ତର ନି ଆସୁଛି। ତାକେ ମୁଇଁ କଲ୍ କଲେ ବିଜି ବତାସି ବଲସି। ଆଉ ରିଙ୍ଗ ହେଲେ କାଟି ଦେଉଛେ ବୋଲେ ବୁଝଛ, ମୋର୍ ମାଇଁ ବି ମତେ ଭଲ୍ ପାଏସନ୍ ନାଇଁ ସଖା। ହଁ, ହଁ। ହେଲେ ଇ ଗୋପପୁର ଲୋକ୍ ମାନକେ ଦେଖି ଦେଖି ଭିତରେ ଭିତରେ, ଉପରେ ଉପରେ, ମୋର୍ ମାଇଁ ବି ଭଲ୍ ପାଏସନ୍। ଇ କଲ୍ କଲେ ବିଜି ବତାଉଛେ, ରିଙ୍ଗ ହେଲେ କାଟି ଦେଉଛେ, ରିଙ୍ଗ ହେଲେ କାଟି ଦେଉଛେ। ଦିନ ରାତ ବସିବ, ଦୁତି ରାତ ଦିନ ବସି। କେତେ କଷ୍ଟରେ କବି ମହୋଦୟ ମାନେ, ପଣ୍ଡିତ ମାନେ ଲେଖା କରସନ୍। ଇ ଦେଖ, ଦିନ ରାତ ବସି। ଫାଟି ଫାଟି ଯାଉଛେ। ହେଟା କାଁ ବୋଲୁଛେ ସଖା? ହେଟା କାଁ ବୋଲୁଛେ? ହେଟା ଚାଟି ଚାଟି ବାଲା ଯେ। ଚାଟି ଚାଟି ବାଲା। ଚାଟି ଚାଟି ବାଲା। ଦୂତୀ ଗୋ, ମୋର୍ ମାଇକେ ଦେଖଲା ବେଲେ ଆଗୋ ଇ ରାଷ୍ଟ୍ର ଥାଏ କାକ ସ୍ନାନ କରଇ, କରଇ ନିଷ୍ଠା ଭଜନ। ଉଲୁକା ତେଜାର ଗତମ ଦେହର ସେ କାହୁଁ ଜାଣିବ ଗୁଣ। ରାଷ୍ଟ୍ର ଥାଏ କାକ ସ୍ନାନ କରଇ, କରଇ ନିଷ୍ଠା ଭଜନ। ବେଶ, ବେଶ। ଦିନ ବେଲିଆ ହେ କୁଆ ଖାଲି ପୋଲ ଭିତରେ ଥିବା, ପୋଲ, ପୋଲ। କିଏ କୁଆ ରହିଛି ପେଚା? ନାଇଁ ଗୋ, ପେଚା, ପେଚା ବାନ୍ଧୁଛେ ରେ। ହଁ। ଦିନ ବେଲିଆ ବାହାର କେ ନାଇଁ ବାହାରେ। ରାତି 2-3 ବାଜଲା ବେଲେ ଠିକ ମୁନଗା ଖେଲି ଯାଇ ପାରେ, କେନ୍ତା କରବା ଜାନସୁ? କିଏ ଜାନବା ଆଜି ରାତି ଏକସିଆ ହେଲା କି ଘର ଛୁଆ ଖାନି ହେଲା, କିଏ ଜାନବା? ଏ ବାନ୍ଧୁର ସୋର ନାଇଁ ସେ। ଆଢୁଆ କି ଜାଣିବ ତୁନର ସୁଆଦ, ଚଟୁଆରୁ ଅଛି ଭାତ। ଅପଣ ଘରରେ ବିଲେଇ ଯାଉଛେ, ମୂଷା ମାରୁଅଛେ ଲାତ। ହେ ଦେଖ ମୂଷା ମାରୁଅଛେ ଲାତ। ଶୁଣ ହେ ସଖାଗଣ, ଶୁଣ ହେ ସାଧୁଗଣ, ମୂଷା କେବେ ମାରିଅଛି ଫୁଣ ହୋ, ମୂଷା କେବେ ମାରିଅଛି ଫୁଣ ହୋ, ଶୁଣ ହେ ସଖାଗଣ। ଦୂତୀ ଗୋ, ଡୁଆ 365 ଦିନ ମା ମାନେ ରାନ୍ଧଲେ ହେଲେ, ଡୁଆଥି ନୁନ୍ କେତେ ଲାଗିଛେ ଜାନି ପାରବା? ଜାନବା। ଚଟୁଥିସନ ନା ବାଢ଼ସନ ଭାତ, ଖପର ଘରେ ପରେ ବିଲେଇ ଘରେ ପରେ ଏଇ ମୂଷା ପରେ ମାରବାଲା। ହେ ମୂଷାକେ ଖପ୍ କରି ଚକାବା ବିଲେଇ ଆର୍ ଦୁଇ ଫାଲ କରି ଚିରି ଦେବାର, ଗପ୍ ଗପ୍ ଝାଡ଼ି ଦେବା। କେତେ ହେଲେ ବି ଆଗ ମୁଡ଼ିକେ ଛିଡ଼େଇ କରି ରଖ୍ସି, ତାପରେ ଯାଇକରି ଖାଏସି। ଯେ ଏନ୍ତା ଯଦି ଚାଣିକ୍ୟ କହେଲେ ତ ଧର 7 ରାତ 7 ଦିନ ହେଲେ ବି ନାଇଁ ସରେ। ତ କେନ୍ ଦୂତୀକେ ଡାକିଛ ବୋଲିଛ? ହଏ, ହଏ। ଆର୍ ଦୂତୀକେ କାନ୍ ମାନ୍ୟ କରସନ୍ କୃଷ୍ଣ? କାଁ ମାନ୍ୟ କରସନ୍, କାଁ ବାର ଥିଲା, କାଁ ନକ୍ଷତ୍ର ଥିଲା, କାଁ ବୋଲିକରି କହେସନ୍। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ରେ ସଖୀ। ଆଗୋ ଲଲିତା ଦୂତୀକୁ ଡାକିଛି ମୁଇଁ। ଆଚ୍ଛା। ଆପଣ କାଣା ଅସୁବିଧା ହେଲା ସାର୍? ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ରେ ସଖୀ, ଲଲିତା ଦୂତୀକୁ ଡାକିଛି ମୁହିଁ। ଆଜ ସୋମବାର ଦିନ ଲୋ ଦୂତୀ, କାର୍ତ୍ତିକ ଶୁକ୍ଳ ପ୍ରତିପଦ ତିଥି। ଆଚ୍ଛା। ଆଗୋ ସ୍ୱାତୀ ନକ୍ଷତ୍ରଟି ପୁଣ। ଦୂତୀକୁ ମୁଁ ସଖୀ ମାନ୍ୟ କରୁଅଛି। ଆଚ୍ଛା, ଆଚ୍ଛା। ଆମେ ଯେନ୍ ଦୂତୀକେ ଡାକିଛୁ, ହଁ, ହଁ। ତାଙ୍କର ନାଁ ହେଲା ଲଲିତା। ଲଲିତା। ସେ ଦିନ ଥିଲା ସୋମବାର ଦିନ, ଆଚ୍ଛା। ସ୍ୱାତୀ ନକ୍ଷତ୍ର ଲାଗିଥିଲା। ଦୂତୀକେ ସଖୀ ବୋଲି ମାନ୍ୟ କରସୁ ବୋଲେ କାଁ ବୋଲସୁ ଜାନିଛ ଗୋ? କାକି ବୋଲସୁ। ଆର୍ ମୁଇଁ ଯେ ବଡ଼ମା ବୋଲସି। ଆଗୋ ଦୂତୀକୁ ମୁଁ ସଖୀ ମାନ୍ୟ କରୁଅଛି। ତୋତେ ବାନ୍ଧବୀ କହୁଛି ଦୂତୀ ଲୋ, ତୋଠାରେ ବିଶ୍ୱାସ ଅଛି। ଆଗୋ ଲଲିତା ସଙ୍ଗରେ ଭାବ ରହିଛି, ତ୍ରେତୟା ଯୁଗେ ମୁଁ ବର ଦେଇଛି। ମୋ ଅଷ୍ଟ ସଖୀ ନାମ ଏବେ ଶୁଣ। ରାଧିକା ଦୂତିକା ଲଲିତା ପୁଣ ଗୋ, ବିଶାଖା କମଳା ପାଞ୍ଚ। ଲବଙ୍ଗ ଯେ ଚିତ୍ରା ବୃନ୍ଦା ସହିତରେ। ଇଟା କୃଷ୍ଣଙ୍କର ଅଷ୍ଟ ସଖୀ। ଆଗୋ ଲବଙ୍ଗ ଯେ ଚିତ୍ରା ବୃନ୍ଦା ସହିତରେ। ଏ ଅଷ୍ଟ ସଖୀ ପ୍ରମାଣ, ଏ ଅଷ୍ଟ ସଖୀ ପ୍ରମାଣ, ଦୂତୀ ସହିତ। କହେ ବିବିସର ହୀନ, କହେ ବିବିସର ହୀନ, ଚାନ୍ଦ ମୁହିଁ। ବାବୁ ସଖା, ଇଟା କୃଷ୍ଣଙ୍କର ସିନା ଆଠଟା ସଖୀ, ସେମାନେ ତ କହିଲେ ଗୋପପୁରେ ଆଠ ଆଠଟା ଦୂତୀ ଅଛି। ପୁଣି ହଂସେନ କହନ୍ତି ସେ ଚକ୍ରଧର କୃଷ୍ଣ ଦୂତୀକୁ ଗୋ ସରଧାମ। ଆଗୋ ଯେଉଁ ଦୂତୀ ସଙ୍ଗେ ମୁଁ କରିଛି ପ୍ରୀତି, ବେନି ଗୋଟି ଶିଶୁ ଜନ୍ମି ଅଛନ୍ତି ଗୋ, ଆସିଅଛ କେଉଁ ଦୂତୀ? ତୋର ଅଷ୍ଟ ଦୂତୀ ନାମ ବୁଝାଇଲେ ଧନ। ତମର ଗୁଡ଼େ ତମେ ଟନିଆ ଚୋଟ ମାରି ହେବ ଯେ। ହଁ, ଏଟା କିଏ କାଁ କରବା? କିଏ କାଁ କରବା? ଆଠଟା ଦୂତୀ ତ ଗୋପପୁରେ ଅଛନ୍ ମାନେ, ସେ ଆଠଟା ଦୂତୀ ମାନଙ୍କର ନାଁ କହେବ। ସେମାନେ କାଣା ସେବା କରୁଥିଲେ? କୁରକୁରି ସେ ବିକୁଥିଲେ, ମୁଗଫୁଲି ସେ ବିକୁଥିଲେ, କାଣା କରୁଥିଲେ ଯେ କହେବ? ସେମାନେ ପାନ ଦୁକାନେ ବସୁଥିଲେ। ଆଗୋ ତୋର ଅଷ୍ଟ ଦୂତୀ ନାମ ବୁଝାଇଲେ ଧନ। ଆଚ୍ଛା, ଆଚ୍ଛା। ତେବେ ହେବ ପ୍ରତିଯୁକ୍ତି ଅଷ୍ଟ ଦୂତୀ, ଆସିଅଛ କେଉଁ ଦୂତୀ? ନା କହ। କୃଷ୍ଣର ଔରସରୁ ତ ଜନ୍ମ କରିଥିଲ ଦୁଇଟା ଛୁଆ। ସେ ଛୁଆମାନଙ୍କର ନାଁ ବି କହବ। ସେ ଛୁଆମାନଙ୍କର ନାଁ କହବ। କେଡ଼େ କେଡ଼େ ହେଲେ ନା, କେନ୍ ସ୍କୁଲକେ ଯାଉଛନ୍? ଆର୍ କେତେ କେତେ ପଢୁଛନ୍ ଯେ ଖାବୁ। ଓ। ଶିଶୁ ମନ୍ଦିର ଯାଉଛନ୍। ଓ, ଶିଶୁ ମନ୍ଦିର ଯାଏସନ୍। ଆଚ୍ଛା। ତାହେଲେ ତମର ଅଷ୍ଟଦୂତୀର ନାଁ ଟିକେ ବୁଝାହ ଦନ। ଆଗୋ ଇ ଦୂତୀକେ ବଇଲେ ମୋହନ, କହୁଅଛି ଅଷ୍ଟ ଦୂତୀର ନାମ। ଆଗୋ ଇ ଅରୂପା ଦୂତୀ ଯେ ସ୍ୱରୂପା ଦୂତୀ ଗୋ, ଜ୍ଞାନ ରୂପା ଦୂତୀ ଜ୍ଞାନ ଦିଅନ୍ତି। ଆଗୋ ଇ ପ୍ରେମ ରୂପା ଦୂତୀ ପ୍ରେମ କରନ୍ତି। ପଙ୍କପ୍ରଦା ଦୂତୀ ଚନ୍ଦନ ଛେରା ଦିଅନ୍ତି। କିମ୍ବା ଇ ପୁଷ୍ପଲତା ଦୂତୀ ଗୋ ପୁଷ୍ପ ବିଛାନ୍ତି। ଆଗୋ ଇ କୃଷ୍ଣ ରୂପା ଦୂତୀ କୃଷ୍ଣ ସାଙ୍ଗେ ଥାନ୍ତି ଗୋ, ଇ ସେବା କରନ୍ତି ରାତ୍ର ଦିନ। ଆ ତୁମେ ମୋ ଜୀବନ କଲା।